जय जगन्नाथ आउ एक नुआ भिडियो समस्त को मोर स्वागत एवं नमस्कार। आज थिला आम बेगुनियापड़ा ब्लॉक स्थित जनता नोडाल हाई स्कूल रे आम ब्लॉक लेवल विज्ञान मेला एवं ता सहित क्विज कंपटीशन। प्रथमे आमर मुख्य अतिथि प्रदीप प्रज्वलन कर फिता काटी कार्य शुभारंभ करते। तापर आम ब्लॉकर कुनि कुनि वैज्ञानिक मानकर प्रकल्प गुड़ी को बुली देखी। आम ब्लॉकर विभिन्न विद्यालय सर्वमोट 110टी प्रकल्प आनी। चलतु बुली देखा क्यों क्यों प्रकल्प सब आनी। आम स्कूल तथा मर्दमाख नोडाल हाई स्कूल ये दुई जन छात्री लेजर सिक्यूरीटी सिस्टम आनी। ये होती आमर पंचम श्रेणी छात्र सिमन दास जहाँकि चंद्रयान 3 प्रकल्प आनी। एपरी भाव में विभिन्न विद्यालय विभिन्न प्रकार प्रकल्प आनी। चलतु बुली देखा। एमाने दुई जन आम स्कूल पिला थिले जहाँकि कार्बन प्यूरिफिकेशन प्रकल्पटी आनी। कौन प्रोजेक्ट आनी तुम्हें कौन प्रोजेक्ट आसी कौन कहला पानी जो शब्द शक्ति कौन प्रोजेक्ट अछि कौन तो कौन केमती वेस्ट मैनेजमेंट कर परिबा कौन आनिस कहलो कौन प्रकल्प आनिस गणित क्रांति ना मैथ फॉर्मूला ना यार काम कौन एटा जानिस काम कौन यार अच्छा कौन कौन सब नहीं जो पिला कौन केमती चिन्हबे कोटा समकोण कोटा स्थूलकोण कोटा सूक्ष्मकोण जाने केमती स्केल प्रोट्रैक्टर सब प्रकार कोण सूक्ष्मकोण समकोण स्थूलकोण ये होची हमर वृत्त केंद्रबिंदु वृत्तर केंद्रबिंदु व्यासार्ध व्या चाप तबे हमर होची समांतर सरळ रेखा रश्मि और हमर सरळ रेखा रेखाखंड परस्पर स्थिति तापर आम ब्लॉक विभिन्न विद्यालय पिला आसीथिबा गाइड टीचर मानकर आमे किछ मतामत लेखिलु। चलंतु देखिबा सर मानकर मतामत किपरि थिला कोन आपनकर अनुभूति टिके पर्सनल अनुभूति कोन आज हमर वार्षिक विज्ञान मेला उत्सव आ एथिरे पिला मानक शिक्षा ପାଇଁ दुनिया पे बहुत कुछ नया जिनिस अछि पिला भितर जो तथ्य रही ताहा मध्ये आज एठी से प्रदर्शन करिया ପାଇଁ मध्ये गोटे सुযোগ कोन आपनकर कोन अनुभूति पिलांकर एत सब प्रकल्प देखि कि कोन सब जानिले हम कुनि कुनि वैज्ञानिक मानक सब देखिले आ ता कोन सब उद्बोधन
ଦେଲେ ଟିକେ କୁହନ୍ତୁ। ନା ଆଜି ଆମେ ବେଗୁନିଆପଡ଼ା ବ୍ଲକରେ ଆଜି କରି ବିଜ୍ଞାନ ମେଳା ଆସିଥିଲୁ। ପିଲା ବହୁତ ପ୍ରୋଜେକ୍ଟ କରିକି ଆଣିଛନ୍ତି, ନିଜେ ମଧ୍ୟ କିଛି ତିଆରି କରିଛନ୍ତି। ଆମେ ତାଙ୍କ ସହିତ ବାର୍ତ୍ତାଳାପ କଲୁ, ଦେଖିଲୁ ଯେ ପିଲା କୋଶ୍ଚିନ୍ ପଚାରିଲେ କହିଛନ୍ତି, ତ ଆମେ କିଛି କ୍ରସ୍ କୋଶ୍ଚିନ୍ କଲେ ବି ସେମାନେ ବିଚଳିତ ହେଉଛନ୍ତି। ଆଉ ସେମାନେ ଭାବୁଛନ୍ତି ଆମେ କ୍ରସ୍ କୋଶ୍ଚିନ୍ କଲେ ବିଚଳିତ ହେଇଯାଉଥିଲେ, କିନ୍ତୁ ଆମେ ପଚାରିବାରୁ ସେମାନଙ୍କର କିଛି ନଲେଜ ଗେନ୍ ହେବ ଆଉ ସେମାନେ ବି ଯାହା ଅଧିକ ଜାଣିଥିବେ ସେମାନେ କହିବେ। କିଛି କିଛି ନୂଆ କଥା ପିଲାମାନେ ଜାଣିବେ। ସାର୍ କ'ଣ ଆପଣଙ୍କର କ'ଣ ଅନୁଭୂତି ରହିଲା ବିଜ୍ଞାନ ମେଳା ବୁଲିକି କୁନି କୁନି ଆମର ବାଳ ବୈଜ୍ଞାନିକମାନଙ୍କୁ ଦେଖିକି କ'ଣ ଆପଣଙ୍କର ଏକ୍ସପିରିଏନ୍ସ ଟିକେ କହିଲେ? ଜ୍ଞାନ ବିଜ୍ଞାନ ବିଷୟରେ କିଛି ଜ୍ଞାନ ବଢ଼ୁଛି, ତା ସହିତ ସେମାନଙ୍କର ଗୋଟେ କରିବା ଗୋଟେ କାର୍ଯ୍ୟ କରିବାକୁ ଇଚ୍ଛା ପ୍ରକାଶ ହେଉଛି। ତେଣୁ ଏଭଳିଆ ଛୋଟ ଛୋଟ ପିଲାମାନଙ୍କ ବିଷୟରେ ଯଦି ଆମେ ଭାବିବା ତ ଆଜିର ପିଲା କାଲିର ଭବିଷ୍ୟତ, ଏଇ ଜିନିଷଟା ଏ ବିଜ୍ଞାନ ମେଳା ପାଇଁ ଠିକ୍ ଉପଯୁକ୍ତ ଭାବେ ପରିଚାଳିତ। ଆପଣଙ୍କୁ ଖାସ୍ କରି କେଉଁ ପ୍ରୋଜେକ୍ଟ ଭଲ ଲାଗିଛି? ବିଶେଷ କରି ଯେଉଁ ୱାଟର ମ୍ୟାନେଜମେଣ୍ଟ ପିଲାମାନେ କରିଛନ୍ତି, ଅଙ୍ଗାରକାମ୍ଳକୁ ଯେଉଁ ସିଧାସଳଖ ଭାବେ ବାୟୁମଣ୍ଡଳରେ ମିଶାଉଛି ସେଗୁଡ଼ାକୁ ଛାଡ଼ିକିରି ଆମେ କେମିତି ଶୁଦ୍ଧ କରି ତାକୁ ଛାଡ଼ିବା, ଏଭଳି ପ୍ରୋଜେକ୍ଟ କିଛି ମୋତେ ଭଲ ଲାଗିଲା। ବହୁତ ଭଲ ଲାଗୁଛି, ଇନୋଭେଟିଭ୍ ଆଇଡ଼ିଆ ବି କିଛି ପିଲାଙ୍କର ଅଛି ଆଉ ମାନେ ଅଛି କେତେଟା। ଆପଣଙ୍କୁ ବିଶେଷ କରି କେଉଁ ପ୍ରୋଜେକ୍ଟଟା ଭଲ ଲାଗିଲା? ଗୋଟେ ସ୍ମାର୍ଟ କ୍ଲାସ୍ ଥିଲା ଗୋଟେ, ସେଇଟା ବହୁତ ଭଲ ଲାଗିଲା। ସ୍ମାର୍ଟ କ୍ଲାସ୍। ଦିଦି ଧନ୍ୟବାଦ। ଥିଲୁ ନା କୋଉଠି ଆସିଥିଲୁ? କୋଉ କ୍ଲାସ୍ ତମର? କୋଉ ସ୍କୁଲ? କୁଇଜ୍ କମ୍ପିଟିସନ୍ ଆସିଥିଲ? କୁଇଜ୍ କମ୍ପିଟିସନ୍ ଆସିଥିଲ? କୋଉଠି ତମ ସ୍କୁଲ ନା କ'ଣ? ଆଚ୍ଛା, ଆଉ ଭଲ କ୍ୱେଶ୍ଚନ୍ କେମିତି ପଡ଼ିଥିଲା କୁଇଜ୍ରେ? ସହଜ ପଡ଼ିଥିଲା? ଭେରି ଗୁଡ୍। ବିଜ୍ଞାନ ମେଳା ଦେଖିଲ, କ'ଣ ସବୁ ଦେଖିଲ ବିଜ୍ଞାନ ମେଳାରେ? କ'ଣ ସବୁ ଭଲ ଲାଗିଲା ତମକୁ? ତାହେଲେ ତମେ ବି ବଡ଼ ହେଲେ ଏମିତି ବିଜ୍ଞାନ ଗୋଟେ କୁନି ବୈଜ୍ଞାନିକ ବି ବାହାରିବ ନା? ବିଦ୍ୟାଳୟ ତରଫରୁ ସମସ୍ତ ଛାତ୍ରଛାତ୍ରୀ, ଅଭିଭାବକ ତଥା ସମସ୍ତ ଗାଇଡ୍ ଟିଚରମାନଙ୍କ ପାଇଁ ଭୋଜନ ବ୍ୟବସ୍ଥା ହୋଇଥିଲା। ସମସ୍ତେ ଆମେ ଭୋଜନ କରିଥିଲୁ। ଶେଷରେ ଆରମ୍ଭ ହୋଇଥିଲା ଆମର ପ୍ରାଇଜ୍ ବିତରଣ କାର୍ଯ୍ୟକ୍ରମ, ଯାହାକି ସମସ୍ତ ପିଲାଙ୍କୁ ଗୋଟିଏ ଗୋଟିଏ ସାର୍ଟିଫିକେଟ୍ ପ୍ରଦାନ କରିଥିଲେ। ଆଉ ଆମ ବିଦ୍ୟାଳୟର ଜଣେ ଛାତ୍ର ଯାହାକି ସୁମନ ଦାସ ଜିକେର ଫାଷ୍ଟ ପ୍ରାଇଜ୍ ଆଣିଥିବାରୁ ମୁଁ ତାର ଗାଇଡ୍ ଟିଚର ହିସାବରେ ବହୁତ ଖୁସି ଥିଲି। ଧନ୍ୟବାଦ।